ܐܠܦ ܙܩܦܐ ܐ. ܓܝܢ ܙܩܦܐ ܠܐܠܦ ܓܐ. ܐܓܐ. ܩܘܦ ܦܬܚܐ ܠܪܝܫ ܩܪ. ܕܠܬ ܦܬܚܐ ܠܓܝܢ ܕܓ. ܩܪܕܓ. ܐܠܦ ܪܘܚܐ ܐܘ. ܓܡܠ ܦܬܚܐ ܠܓܝܢ ܓܓ. ܐܘܓܓ. ܒܝܬ ܙܠܡܐ ܒܝ. ܕܠܬ ܦܬܚܐ ܠܓܝܢ ܕܓ. ܒܝܕܓ. ܙܝܢ ܪܒܨܐ ܙܘ. ܠܐ ܡܫܡܥ ܠܩܪܝ. ܘܘ ܙܩܦܐ ܘܐ. ܙܘܘܐ. ܓܝܢ ܙܩܦܐ ܠܐܠܦ ܓܐ. ܙܘܘܓܐ. ܕܠܬ ܦܬܚܐ ܠܪܝܫ ܕܪ. ܓܝܢ ܙܩܦܐ ܠܐܠܦ ܓܐ. ܕܪܓܐ. ܦܐ ܪܒܨܐ ܦܘ. ܠܡܕ ܙܩܦܐ ܠܐ. ܦܘܠܐ. ܓܝܢ ܙܩܦܐ ܠܐܠܦ ܓܐ. ܦܘܠܓܐ. ܦܐ ܦܬܚܐ ܠܓܝܢ ܦܓ. ܪܝܫ ܙܩܦܐ ܠܐܠܦ ܪܐ. ܦܓܪܐ. ܫܝܢ. ܪܝܫ ܙܩܦܐ ܪܐ. ܫܪܐ. ܓܝܢ ܙܩܦܐ ܠܐܠܦ ܓܐ. ܫܪܓܐ. ܬܘ ܙܠܡܐ ܠܓܝܢ ܬܓ. ܡܝܡ ܙܩܦܐ ܠܐܠܦ ܡܐ. ܬܘܓܡܐ. ܣܡܟܬ. ܓܝܢ ܙܩܦܐ ܓܐ. ܙܓܐ. ܕܠܬ ܙܩܦܐ ܠܐܠܦ ܕܐ. ܙܓܕܐ، ܣܓܕܐ. ܩܘܦ ܦܬܚܐ ܠܪܝܫ ܩܪ. ܓܝܢ ܙܩܦܐ ܠܐܠܦ ܓܐ. ܓܝܢ ܙܩܦܐ ܠܐܠܦ ܓܐ. ܩܪܓܐ. ܐܠܦ ܙܩܦܐ ܐ. ܓܝܢ ܪܘܚܐ ܓܘ. ܐܓܘ. ܢܘܢ ܙܩܦܐ ܠܐܠܦ ܢܐ. ܐܓܘܢܐ. ܫܝܢ. ܓܝܢ ܚܒܨܐ ܓܝ. ܫܓܝ. ܫܝܢ ܙܩܦܐ ܠܐܠܦ ܫܐ. ܫܓܝܫܐ. ܣܡܟܬ ܙܠܡܐ ܣ. ܓܝܢ ܦܬܚܐ ܠܕܠܬ ܓܕ. ܙܓܕ. ܬܘ ܙܩܦܐ ܠܐܠܦ ܬܐ. ܣܓܕܬܐ. ܐܓܐ. ܩܪܕܓ. ܐܘܓܓ. ܒܝܕܓ. ܙܘܘܓܐ. ܕܪܓܐ. ܕܪܓܐ. ܦܘܠܓܐ. ܦܓܪܐ. ܫܪܓܐ. ܬܘܓܡܐ. ܣܓܕܬܐ. ܠܐ، ܣܓܕܐ. ܩܪܓܐ. ܐܓܘܢܐ. ܫܓܝܫܐ. ܣܓܕܬܐ. ܐܢܐ ܐܚܬܘܢ ܐܡܪܘ ܠܝ. ܒܣܡܐ ܓܢܘܟܘܢ. ܒܣܡܐ ܓܢܘܟܘܢ، ܒܣ ܐܡܪܝܬܘܢ ܛܐ ܒܒܘ ܝܡܘܟܘܢ ܣܥܬ 10، 10:05، 10:10 ܗܘܝܬܘܢ ܠܐܟܐ. ܐܟܐ ܝܬܘܢ ܒܝܕܥܝܐ ܕܪܢܓ. ܝܘܡܐ ܕܚܕܒܫܒܐ ܣܥܬ 2:30، ܒܣ ܣܥܬ 2:30 ܡܨܐ ܟܠܐ. ܚܝܐ ܡܚܢܐ ܡܬܡܢ ܠܗ ܗܘ ܕܪܣܐ، ܛܠ ܝܠܦܝܬܘܢ ܪܢܕܐ ܓܘ ܝܢ ܠܐ ܩܡ ܝܠܦܝܬܘܢ ܠܗ.